ܕܪܫܐ ܚܡܝܫܝܐ ܒܫܩܠܚ ܦܣܘܩܐ ܕ8، ܛܟܣ̈ܐ ܡܚܕܘܪ̈ܝܐ ܘܩܠܦܐ ܚܝܘܬܢܝܐ. ܓܘ ܣܗܡܐ ܩܕܡܝܐ ܒܫܩܠܚ ܕܐܟܝ ܓܕܫܐ ܡܫܢܝܬܐ ܕܬܘܩܦܐ. ܐܝܟ ܗܘ ܠܐ ܡܕܟܘܪܐ، ܣܢܩܝ ܒܪܝܐ ܚܝܐ ܟܠܝܗܝ ܠܬܘܩܦܐ ܠܫܪܪܬܐ ܕܫܬܐܣܬܐ ܐܣܝܐ ܐܝܟ ܪܘܝܐ، ܙܘܥܐ ܘܡܚܠܦܬܐ ܕܒܢܘ̈ܬܐ ܚܪܝܦ̈ܐ ܘܡܦܪܝܬܐ. ܓܘ ܛܟܣܐ ܡܚܕܘܪܝܐ ܡܬܚܒܐ، ܝܥܢܝ ܟܠܝܗܝ ܒܪܝܐ ܚܝܐ ܕܓܘ ܚܝܘܬܐ ܝܘܡܝܬܐ، ܝܢ ܕܩܝܡܝ ܒܥܡܠܝܬ̈ܐ ܚܝܘܬܢܝ̈ܐ ܘܠܐ ܣܢܝܩ̈ܐ ܠܚܕܟܡܝܘܬܐ ܡܢ ܬܘܩܦܐ، ܕܡܬܡܡܝ ܠܗ ܥܡܠܝܬ̈ܐ ܕܪܘܝܬܐ ܘܙܘܥܐ ܘܡܚܠܦܬܐ ܘܡܦܪܝܬܐ. ܘܠܐ ܡܪܐ ܕܐܟܝ ܡܫܢ ܬܘܩܦܐ، ܬܘܩܦܐ ܡܫܢ ܡܢ ܡܒܘܥܐ ܕܝ ܪܫܝܐ ܕܝ ܠܫܡܫܐ، ܕܒܪܝܐ ܚܝܐ ܐܬܝܐ ܬܘܪܣܝܐ، ܚܪܬܐ ܕܒܪܝܐ ܚܝܐ ܐܚܪܢܐ ܕܝ ܐܟܠܝ ܒܪܝܐ ܐܬܝܐ ܬܘܪܣܝܐ، ܟܢ ܠܒܪܝܐ ܚܝܐ ܕܝ ܬܪܣܝ ܥܠ ܒܪܝܐ ܚܝܐ ܐܚܪܢܐ. ܘܗܕܟܐ ܟܡܝܘܬܐ ܕܬܘܩܦܐ ܡܫܢܝܐ ܡܢ ܒܪܝܐ ܚܝܐ ܠܒܪܝܐ ܚܝܐ ܐܚܪܢܐ، ܘܦܝܫܐ ܟܡܝܘܬܐ ܕܬܘܩܦܐ ܡܣܘܩܒܠܬܐ ܓܘ ܛܟܣܐ ܡܚܕܘܪܝܐ. ܐܝܐ ܟܡܝܘܬܐ ܕܝ ܡܫܢܝܐ ܡܢ ܒܪܝܐ ܠܒܪܝܐ ܚܝܐ ܐܚܪܢܐ، ܐܝܬܠܗ ܚܕ ܡܥܒܕܢܘܬܐ ܐܢܢܩܝܬܐ ܘܪܒܐ ܓܘܪܬܐ ܓܘ ܪܘܟܒܐ ܕܛܟܣܐ ܡܚܕܘܪܝܐ. ܚܪܬܐ ܐܝܬܠܢ ܒܚܙܚ ܒܪܝܐ ܚܝܐ ܡܦܪܝܢܐ، ܝܥܢܝ ܐܢܐ ܒܪܝܐ ܕܝܠܗ منتج ܝܢ ܕܝ ܩܝܡܝ ܒܡܦܪܝܬܐ. ܩܝܡܝ ܒܪܝܐ ܚܝܐ ܐܬܝܐ ܬܘܪܣܝܐ ܡܢ ܝܥܝܬ̈ܐ ܘܚܕܟܡܐ ܐܕܫ̈ܐ ܕܒܟܬܪܝܬܐ ܘܒܟܬܪܝܐ ܒܬܪܨܬܐ ܕܬܘܪܣܝܐ ܒܝܬܐ. ܡܝܨܝ ܐܢܐ ܒܪܝܐ ܚܝܐ ܐܬܝܐ ܬܘܪܣܝܐ ܬܘܩܦܐ ܡܦܠܚܝ ܠܗ ܓܘ ܬܪܨܬܐ ܕܕܩܬܬ̈ܐ ܗܕܡܝ̈ܐ، ܥܠ ܗܕܐ ܦܝܫܝ ܩܪܝܐ ܒܪܝܐ ܚܝܐ ܡܦܪܝܢܐ. ܣܘܓܐ ܕܒܪܝܐ ܚܝܐ ܡܦܪܝܢܐ ܩܝܡܝ ܒܒܢܝܢܐ ܒܗܪܝܐ، ܝܥܢܝ ܫܩܠܝ ܬܘܩܦܐ ܕܫܡܫܐ ܘܩܝܡܝ ܒܥܡܠܝܬܐ ܕܒܢܝܢܐ ܒܗܪܝܐ ܬܐ ܡܦܪܝܬܐ ܕܗܘܠܐ ܗܕܡܝܐ. ܫܒܘܩ ܡܢ ܚܕܟܡܐ ܒܟܬܪܝܐ ܕܝܠܗ ܐܬܝܐ ܬܘܪܣܝܐ، ܐܠܐ ܠܐ ܡܦܠܚܝ ܒܗܪܐ ܕܫܡܫܐ ܐܝܟ ܡܒܘܥܐ ܠܬܘܩܦܐ. ܐܢܐ ܒܟܬܪܝܐ ܟܐ ܩܝܡܝ ܒܚܕ ܥܡܠܝܬܐ ܩܪܝ ܠܗ ܫܡܐ ܕܝܗ ܒܢܝܢܐ ܟܝܡܝܝܐ. ܡܦܪܐ ܟܪܒܘܗܝܕܪܬ ܒܐܘܪܚܐ ܕܡܦܠܚܬܐ ܕܬܘܩܦܐ ܦܠܝܛܐ ܡܢ ܕܩܬܬ̈ܐ ܠܐ ܗܕܡܝ̈ܐ. ܝܥܢܝ ܝܥܝܬ̈ܐ ܡܦܠܚܝ ܗܘܠܐ ܠܐ ܗܕܡܝܐ ܬܐ ܡܦܪܝܬܐ ܕܗܘܠܐ ܗܕܡܝܐ، ܘܒܟܬܪܝܐ ܡܦܠܚܐ ܗܘܠܐ ܠܐ ܗܕܡܝܐ ܬܐ ܡܦܪܝܬܐ ܕܬܘܩܦܐ. ܚܪܬܐ ܐܝܬܠܢ ܓܘ ܛܟܣܐ ܡܚܕܘܪܝܐ ܥܠܝܐ ܘܫܡܛܐ ܒܣܢܝ ܝܥܝܬ̈ܐ ܥܝܕܐܝܬ ܒܪܝܐ ܚܝܐ ܡܦܪܝܢܐ ܪܫܝܐ، ܐܠܐ ܓܘ ܛܟܣܐ ܡܚܕܘܪܝܐ ܡܝܝܐ ܒܟܬܪܝܬܐ ܘܒܟܬܪܝܐ ܐܬܝܐ ܬܘܪܣܝܐ ܝܠܗ ܡܛܦܨܘܢܐ ܒܪܝܐ ܚܝܐ ܡܦܪܝܢܐ ܪܫܝܐ. ܝܥܢܝ ܒܪܝܐ ܚܝܐ ܡܦܪܝܢܐ ܝܠܗ ܡܩܘܣܡܐ ܠܬܪܝ ܐܕܫ̈ܐ، ܚܕ ܐܕܫܐ ܕܝܠܗ ܡܦܪܝܢܐ ܪܫܝܐ ܥܠ ܝܒܫܐ ܕܝܠܗ ܡܚܘܫܒܢܐ ܝܥܝܬ̈ܐ، ܘܐܕܫܐ ܐܚܪܢܐ ܕܝܠܗ ܡܦܪܝܢܐ ܪܫܝܐ ܓܘ ܡܝܐ ܕܝܠܗ ܒܟܬܪܝܐ ܘܒܟܬܪܝܬܐ. ܐܝܬܠܢ ܥܡܠܝܬܐ ܕܡܫܚܬܐ ܡܦܪܝܢܬܐ. ܐܝܬܠܢ ܡܦܪܝܢܬܐ ܩܕܡܝܬܐ ܟܘܢܫܝܬܐ ܝܠܗ ܦܚܡܘܬܐ ܠܡܝܨܬܐ ܕܬܘܩܦܐ ܡܢ ܓܒ ܒܪܝܐ ܚܝܐ ܡܦܪܝܢܐ ܓܘ ܛܟܣܐ ܡܚܕܘܪܝܐ ܡܬܚܒܐ. ܝܥܢܝ ܟܡܝܘܬܐ ܕܬܘܩܦܐ ܕܝܗܘܐ ܡܝܨܐ ܝܠܗ ܗܝ ܟܡܝܘܬܐ ܡܦܪܝܢܬܐ ܩܕܡܝܬܐ ܓܘ ܟܠ ܚܕ ܛܟܣܐ. ܡܦܠܚܝ ܒܪܝܐ ܚܝܐ ܡܦܪܝܢܐ ܡܪ ܒܢܝܢܐ ܒܗܪܝܐ ܡܢܬܐ ܝܨܝܦܐ ܡܢ ܗܕܐ ܬܘܩܦܐ ܓܘ ܬܦܪܝܬܐ ܕܗܘܠܐ ܗܕܡܝܐ. ܝܥܢܝ ܒܪܝܐ ܕܝ ܩܝܡܝ ܒܥܡܠܝܬܐ ܕܒܢܝܢܐ ܒܗܪܝܐ ܫܩܠܝ ܚܕ ܟܡܝܘܬܐ ܝܨܝܦܬܐ ܡܢ ܬܘܩܦܐ ܘܡܦܠܚܝ ܠܗ ܓܘ إنتاج ܕܗܘܠܐ ܗܕܡܝܐ. ܩܪܝ ܝܕܘܥܐ ܕܡܚܕܘܪܐ ܥܠ ܗܘܠܐ ܗܕܡܝܐ ܓܘ ܛܟܣܐ ܡܚܕܘܪܝܐ ܫܡܐ ܕܟܬܠܐ ܚܝܘܬܢܝܐ. ܡܙܝܕܝ ܒܪܝܐ ܚܝܐ ܡܦܪܝܢܐ ܟܬܠܐ ܚܝܘܬܢܝܐ ܠܛܟܣܐ ܡܚܕܘܪܝܐ ܡܬܚܒܐ ܒܐܘܪܚܐ ܕܬܪܨܬܐ ܕܕܩܬܬ̈ܐ ܗܕܡܝ̈ܐ. ܝܕܘܥܐ ܡܠܩܒܝ ܠܗ ܐܢܐ ܗܘܠܐ ܗܕܡܝܐ ܕܦܝܫܝ ܡܘܦܪܝܐ ܓܘ ܛܟܣܐ ܒܟܬܠܐ ܚܝܘܬܢܝܐ. ܟܕ ܟܠ ܡܐ ܕܙܝܕܐ ܡܦܪܝܬܐ ܕܗܘܠܐ ܗܕܡܝܐ، ܒܙܝܕܐ ܟܬܠܐ ܚܝܘܬܢܝܬܐ ܕܝܗܘܝܐ ܡܘܦܠܛܬܐ ܡܢ ܬܪܨܬܐ ܕܐܘܪܚܐ، ܐܘܪܚܐ ܕܬܪܨܬܐ ܕܕܩܬܬ̈ܐ ܗܕܡܝ̈ܐ. ܠܚܘܕܐ ܬܘܩܦܐ ܩܦܝܣܐ ܥܠ ܐܣܟܝܡܐ ܕܟܬܠܐ ܚܝܘܬܢܝܐ ܡܦܪܐ ܠܒܪܝܐ ܚܝܐ ܐܚܪܢܐ ܓܘ ܛܟܣܐ ܡܚܕܘܪܝܐ. ܓܘ ܣܘܓܐ ܩܝܡܝ ܝܕܘܥܐ ܕܡܚܕܘܪܐ ܒܡܫܚܬܐ ܕܦܚܡܘܬܐ ܓܕܝܫܐ ܠܗܕܐ ܟܬܠܐ ܚܝܘܬܢܝܐ ܝܢ ܟܡܝܘܬܐ ܕܡܐ ܕܦܐܫ ܡܢ ܗܘܠܐ ܗܕܡܝܐ ܓܘ ܣܩܘܪܐ ܕܒܪܝܐ ܚܝܐ ܡܦܪܝܢܐ، ܒܬܪ ܡܦܪܝܬܐ ܕܣܢܝܩܘܬܐ ܐܢܢܩܝܐ ܠܡܦܝܫܘܬܐ ܕܝܥܝܬܐ. ܗܕܐ ܦܚܡܘܬܐ ܩܪܝܐ ܡܦܪܝܢܘܬܐ ܩܕܡܝܬܐ ܨܦܝܬܐ. ܝܥܢܝ ܬܘܩܦܐ ܕܝܗܘܐ ܩܦܝܣܐ ܥܠ ܐܣܟܝܡܐ ܕܟܬܠܐ ܟܐ ܡܦܪܐ ܠܒܪܝܐ ܚܝܐ ܐܚܪܢܐ ܓܘ ܚܕ ܛܟܣܐ، ܐܠܐ ܠܐ ܡܪܐ ܝܕܘܥܐ ܕܡܚܕܘܪܐ ܟܐ ܡܫܚܝ ܠܗ ܦܚܡܘܬܐ ܕܝܠܗ ܓܕܝܫܬܐ ܠܐܝܐ ܟܬܠܐ ܝܢ ܟܡܝܘܬܐ ܕܡܐ ܕܦܐܫ ܡܢ ܗܘܠܐ ܗܕܡܝܐ ܩܦܝܣܐ ܓܘ ܣܩܘܪܐ ܕܒܪܝܐ ܚܝܐ، ܒܬܪ ܡܐ ܕܝܗܘܝ ܚܠܝܨܐ ܡܢ ܟܠܝܗܝ ܣܢܝܩܘܝܬ̈ܐ. ܐܝܐ ܦܚܡܘܬܐ ܩܪܝ ܠܗ ܫܡܐ ܕܝܗ ܡܦܪܝܢܘܬܐ ܩܕܡܝܬܐ ܨܦܝܬܐ. ܚܪܬܐ ܗܘܠܗ ܡܚܙܘܝܐ ܛܠܢ ܕܐܟܝ ܦܝܫܐ ܩܨܬܐ ܝܢ ܡܫܚܬܐ ܐܝܐ ܟܡܝܘܬܐ، ܗܘܠܗ ܡܪܐ ܦܐܫ ܡܥܒܘܪܐ ܒܐܣܟܝܡܐ ܛܘܦܣܢܝܐ ܥܠ ܡܦܪܝܬܐ ܩܕܡܝܬܐ ܨܦܝܬܐ ܒܚܕܝܘܬܐ ܕܡܫܘܚܬܐ ܡܬܚܐ ܕܚܕ ܫܝܬܐ، kilocalorie ܡܬܪܐ ܡܪܒܥܐ، ܫܢܬܐ، ܐܘ ܒܚܕܝܘܬܐ ܕܟܬܠܐ ܓܘ ܚܕܝܘܬܐ ܕܡܫܘܚܬܐ ܓܘ ܚܕ ܫܢܬܐ ܝܢ غرام متر مربع ܠܫܢܬܐ. ܡܦܪܝܬܐ ܩܕܡܝܬܐ ܨܦܝܬܐ، ܫܘܝܐ ܡܦܪܝܢܘܬܐ ܩܕܡܝܬܐ ܟܢܫܝܬܐ ܡܘܒܨܪܐ ܡܢܗ ܦܚܡܘܬܐ ܕܢܦܝܫܘܬܐ ܓܘ ܒܪܝܐ ܚܝ̈ܐ ܡܦܪܝܢ̈ܐ. ܝܥܢܝ ܩܝܣܝ ܠܗ ܐܝܐ ܡܦܪܝܢܘܬܐ عن طريق ܕܡܒܨܪܬܐ ܕܢܦܝܫܘܬܐ ܕܝܗܘܐ ܓܕܝܫܬܐ ܓܘ ܒܪܝܐ ܚܝ̈ܐ ܕܦܠܛܐ ܛܠܢ ܦܚܡܘܬܐ ܡܦܪܝܢܬܐ ܨܦܝܬܐ. ܝܥܢܝ ܒܬܪ ܡܐ ܕܝܗܘܝ ܚܠܝܨܐ ܒܪܝܐ ܚܝ̈ܐ ܟܠܝܗܝ ܣܢܝܩܘ̈ܬܐ ܡܢ ܦܚܡܘܬܐ ܟܠܝܬܐ، ܦܝܫܐ ܬܡܐ ܐܝ ܦܚܡܘܬܐ ܕܝܠܗ ܩܦܝܙܬܐ. ܡܨܝܬܐ ܕܚܠܦܐ ܓܘ ܡܦܪܝܢܘܬܐ ܩܕܡܝܬܐ ܨܦܝܬܐ ܒܝܢ ܛܟܣܐ ܡܚܕܘܪܝܐ ܘܐܚܪܢܐ ܩܐ ܛܘܦܣܐ، ܡܨܥܐ ܡܨܥܝܐ ܠܡܦܪܝܢܘܬܐ ܩܕܡܝܬܐ ܨܦܝܬܐ ܓܘ ܥܡܐ ܡܛܪܢܐ ܫܘܝܬܢܝܐ ܝܠܗ ܓܘܪܐ ܒ52 ܓܗ̈ܐ ܡܢ ܡܨܥܝܬ̈ܐ ܓܘ ܒܪܝܐ ܕܐܝܬ ܠܗ ܡܫܘܚܬܝܬ̈ܐ. ܝܥܢܝ ܗܘܠܗ ܡܕܟܘܪܐ ܚܕܟܡܐ ܛܘܦܣ̈ܐ اختلافات ܕܗܘܝܐ ܡܦܪܝܢܘܬܐ ܓܘܝܗܝ ܒܘܫ ܪܒܬܐ ܝܢ ܡܫܚܠܦܢܬܐ ܡܢ ܡܦܪܝܢܘܬܐ ܓܘ ܛܟܣܐ ܐܚܪܢܐ. ܗܘܠܗ ܡܕܟܘܪܐ ܥܒܐ ܐܝܬ ܠܗ إمكانية ܕܡܦܪܝܢܘܬܐ ܒ52 ܓܗ̈ܐ ܒܘܫ ܪܒܐ ܡܢ ܒܪܝܐ. ܟܕ ܥܒܐ ܡܛܪܢܐ ܫܩܠܝ ܫܘܦܐ ܕ50 ܓܘ 100 ܒܠܚܘܕ ܡܢ ܟܘܣܬܐ ܐܪܥܝܬܐ، ܘܝܠܗ ܡܒܘܥܐ ܠ30 ܓܘ 100 ܩܘܪܒܐܝܬ ܡܢ ܡܦܪܝܢܘܬܐ ܩܕܡܝܬܐ ܨܦܝܬܐ ܓܘ ܥܠܡܐ. ܐܢܐ اختلافات ܝܢ ܫܘܚܠܦܐ ܘܠܐ ܡܪܐ ܚܠܦܐ ܓܘ ܥܡܠ ܬܠܬܐ ܝܠܗ ܒܗܪܐ ܘܕܪܓܐ ܕܚܡܝܡܘܬܐ ܘܡܦܠܬܐ. ܝܥܢܝ ܒܗܪܐ ܘܕܪܓܐ ܕܚܡܝܡܘܬܐ ܘܡܦܠܬܐ ܝܠܗ ܐܢܐ ܥܡܠ̈ܐ ܕܡܐܬܪܝ ܫܒܩܝ ܡܦܪܝܢܘܬܐ ܩܕܡܝܬܐ ܕܙܝܕܐ ܝܢ ܕܒܨܪܐ. ܝܠܗ ܡܫܬܐܠܢ̈ܐ ܥܠ ܣܘܓܐ ܕܡܐ ܕܐܝܬ ܓܘ ܡܦܪܝܢܘܬܐ ܡܢ ܫܘܚܠܦܐ ܒܝܢ ܛܟܣ̈ܐ ܡܚܕܘܪܝܐ ܥܠ ܝܘܫ. ܝܥܢܝ ܐܢܝ ܚܠܩܝ ܠܗ اختلافات ܕܒܪܝ ܓܘ ܡܦܪܝܢܘܬܐ ܡܢ ܚܕ ܛܟܣܐ ܠܛܟܣܐ ܐܚܪܢܐ. ܘܪܝܡܬܐ ܓܘ ܐܢܝ ܡܢ ܡܫܚܠܦܐ ܬܠܬܐ ܡܥܒܕ ܥܝܕܐܝܬ ܠܪܝܡܬܐ ܓܘ ܡܦܪܝܢܘܬܐ. ܓܘ ܛܟܣ̈ܐ ܡܚܕܘܪܝܐ ܡܝܝ̈ܐ ܟܕ ܬܚܒܐ ܡܦܪܝܢܘܬܐ ܥܝܕܐܝܬ ܡܨܥܐ ܬܪܝܢ ܥܡܠ̈ܐ ܝܠܗ ܒܗܪܐ ܘܦܪܝܬܐ ܕܡܠܘܐܐ ܬܘܪܣܝܐ. ܝܥܢܝ ܪܝܡܬܐ ܓܘ ܕܐܢܐ ܥܡܠ̈ܐ ܒܫܒܩܐ ܪܝܡܬܐ ܕܡܦܪܝܢܘܬܐ ܒܨܪܬܐ، ܒܫܒܩܐ ܒܨܪܬܐ، ܐܝܐ ܓܘ ܛܟܣܐ ܕܝܘܫ. ܐܠܐ ܓܘ ܛܟܣ̈ܐ ܡܝܝ̈ܐ ܡܬܚܒܝ ܒܬܪܝܢ ܥܡܠ̈ܐ ܝܠܗ ܒܗܪܐ ܘܦܪܝܬܐ ܕܡܠܘܐܐ ܬܘܪܣܝܐ. ܒܬܪ ܗܕܟ ܒܫܩܠܚ ܒܪܝܐ ܚܝ̈ܐ ܡܘܒܕܢ̈ܐ ܕܝܠܗ ܒܗܦܟܐ ܕܒܪܝܐ ܚܝ̈ܐ ܡܦܪܝܢ̈ܐ. ܚܝܘܬܐ ܟܠܝܗܝ ܣܘܓܐ ܕܒܟܬܝܪ̈ܝܬܐ ܘܟܠܝܗܝ ܦܛܪ̈ܝܬܐ ܘܣܘܓܐ ܕܒܟܬܝܪܝܐ ܝܠܗ ܒܪܝܐ ܚܝ̈ܐ ܠܐ ܝܬܝܐ ܬܘܪܣܝܐ، ܣܒܒ ܠܐ ܡܬܪܣܝ ܬܘܪܣܝܐ ܒܝܬܝܗܝ. ܫܒܘܩ ܡܢ ܚܕܟܡܐ ܐܕܫ̈ܐ ܕܒܟܬܝܪܝܐ ܕܝܠܗ ܝܬܝܐ ܬܪܣܝܬܐ. ܘܠܐ ܡܨܝ ܒܗܦܟܐ ܕܒܪܝܐ ܚܝ̈ܐ ܝܬܝܐ ܬܘܪܣܝܐ ܕܨܢܥܝ ܬܘܪܣܝܐ ܒܝܬܝܗܝ، ܐܠܐ ܝܠܗ ܚܠܦ ܐܗܐ ܫܢܝ ܬܘܩܦܐ ܒܐܘܪܚܐ ܕܚܠܬܐ ܠܒܪܝܐ ܚܝ̈ܐ ܐܚܪ̈ܢܐ ܐܘ ܙܝܘܕܐ ܗܕܡܝܐ. ܩܪܝ ܠܗ ܒܪܝܐ ܡܘܒܕܢܐ ܠܐ ܝܬܝܐ ܬܘܪܣܝܐ، ܣܒܒ ܠܝܬ ܠܗ ܡܨܝܬܐ ܕܡܬܪܣܬܐ ܕܬܘܪܣܝܐ ܝܬܐܝܬ، ܘܝܬܟܠܝ ܥܠ ܒܪܝܐ ܝܬܝܐ ܬܪܣܝܬܐ، ܝܢ ܥܠ ܒܪܝܐ ܚܝ̈ܐ ܐܚܪ̈ܢܐ ܓܘ ܐܘܪܚܐ ܕܬܪܣܝܬܐ، ܝܢ ܥܠ ܙܝܘܕܐ ܗܕܡܝܐ ܡܢ ܡܚܕܘܪܐ. ܡܢ ܓܒܐ ܡܚܕܘܪܝܐ ܚܒܫܝ ܒܪܝܐ ܚܝ̈ܐ ܘܠܐ ܝܬܝܐ ܬܘܪܣܝܐ ܒܪܝܐ ܚܝ̈ܐ ܡܘܒܕܢ̈ܐ. ܩܢܝ ܠܬܘܩܦܐ ܡܢ ܡܘܒܕܬܐ ܕܩܬܬܐ ܗܕܡܝܐ ܨܢܥܝ ܠܗ ܒܪܝܐ ܚܝ̈ܐ ܐܚܪ̈ܢܐ. ܝܥܢܝ ܡܢ ناحية ܬܪܣܝܬܐ ܗܘܠܗ ܡܚܘܫܒܢܐ ܕܝܠܗ ܒܪܝܐ ܚܝ̈ܐ ܡܘܒܕܢ̈ܐ، ܣܒܒ ܝܩܝܡܝ ܒܡܘܒܕܬܐ ܕܩܬܬܐ ܗܕܡܝܐ ܕܝܗܘܝ ܨܢܝܥܐ ܠܗ ܒܪܝܐ ܚܝ̈ܐ ܐܚܪ̈ܢܐ ܐܢܝ ܕܝܠܗ ܒܪܝܐ ܝܬܝܐ ܬܘܪܣܝܐ. ܡܨܝܢܬܐ ܝܠܗ ܦܠܚܬܐ ܕܒܪܝܐ ܚܝ̈ܐ ܡܘܒܕܢ̈ܐ ܠܦܘܬ ܐܕܫ̈ܐ ܬܘܪܣܝܐ ܕܐܟܠܝ ܠܗ حسب ܚܕܟܡܐ ܐܕܫ̈ܐ. ܐܟܐ ܠܦܘܬ ܬܘܪܣܝܐ ܕܡܬܪܣܐ ܠܗ ܟܠ ܐܕܫܐ ܡܢ ܐܕܫ̈ܐ ܕܒܪܝܐ ܚܝ̈ܐ ܡܘܒܕܢ̈ܐ، ܝܡܨܚ ܡܦܠܚܚ ܠܗ ܠܚܕܟܡܐ ܐܕܫ̈ܐ. ܩܕܡܝܐ ܒܪܝܐ ܚܝ̈ܐ ܐܟܠܢ̈ܐ ܕܥܙܒ̈ܐ. ܒܪܝܐ ܚܝ̈ܐ ܐܟܠܢ̈ܐ ܕܥܙܒ̈ܐ، ܐܢܝ ܕܐܟܠܝ ܒܪܝܐ ܚܝ̈ܐ ܡܦܪܝܢ̈ܐ. ܩܐ ܛܘܦܣܐ ܗܘܠܗ ܡܕܟܘܪܐ ܛܘܝܐ ܕܐܟܠ ܥܙܒܐ ܝܠܗ ܡܢ ܐܟܠܢ̈ܐ ܕܥܙܒ̈ܐ، ܘܬܠܝܐ ܚܝܘܬܢܝܐ ܐܢܝ ܕܛܝܦܝ ܓܘ ܐܘܩܝܢܘܣܐ ܘܓܘ ܝܡܬܐ ܝܠܗ ܡܢ ܐܟܠܢ̈ܐ ܕܥܙܒ̈ܐ. ܬܪܝܢܝܐ ܒܪܝܐ ܚܝ̈ܐ ܐܟܠܢ̈ܐ ܕܒܣܪܐ، ܐܢܝ ܕܐܟܠܝ ܒܪܝܐ ܚܝ̈ܐ ܡܘܒܕܢ̈ܐ ܐܚܪ̈ܢܐ. ܐܕܫܐ ܩܕܡܝܐ ܐܟܠܢ̈ܐ ܕܥܙܒ̈ܐ ܗܘܠܗ ܡܘܕܟܪܐ ܡܐܟ ܛܘܝܐ ܕܐܟܠ ܥܙܒ̈ܐ، ܝܢ ܬܠܝܐ ܚܝܘܬܢܝܐ ܐܢܝ ܕܛܦܝ ܓܘ ܐܘܩܝܢܘܣܐ ܘܓܘ ܝܡܬܐ. ܐܕܫܐ ܬܪܝܢܐ ܗܘܠܗ ܒܐܡܪܐ ܒܪܝܐ ܐܟܠܢ̈ܐ ܕܒܣܪܐ ܝܠܗ ܐܢܝ ܒܪܝܐ ܚܝ̈ܐ ܕܩܝܡܝ ܒܡܘܒܕܬܐ ܕܒܪܝܐ ܚܝ̈ܐ ܐܚܪ̈ܢܐ. ܛܘܦܣܐ ܝܠܗ ܢܫܪܐ، ܩܪܚܐ، ܐܪܝܐ، ܚܘܘܐ، ܟܘܒܪܐ ܘܪܒܐ ܐܕܫ̈ܐ ܐܚܪ̈ܢܐ. ܝܠܗ ܚܕܟܡܐ ܒܪܝܐ ܚܝ̈ܐ ܕܦܝܫܝ ܝܕܝܥܐ ܒܫܡܐ ܕܐܟܠܢ̈ܐ ܕܒܣܪܐ. ܐܕܫܐ ܬܠܝܬܝܐ، ܒܪܝܐ ܚܝ̈ܐ ܐܟܠܢ̈ܐ ܕܒܣܪܐ ܘܥܙܒܐ ܡܚܕܬܐ. ܝܥܢܝ ܐܘܐ ܐܕܫܐ ܐܝܬ ܠܗ ܡܨܝܬܐ ܕܐܟܠ ܥܙܒܐ ܘܒܣܪܐ ܡܚܕܬܐ، ܦܐ ܩܪܝ ܠܗ ܐܟܠܢ̈ܐ ܕܒܣܪܐ ܘܥܙܒܐ ܡܚܕܬܐ. ܐܢܝ ܐܟܠܝ ܒܪܝܐ ܡܦܪܝܢܐ ܘܒܪܝܐ ܚܝ̈ܐ ܡܘܒܕܢܐ ܓܘ ܚܕ ܥܕܢ. ܝܥܢܝ ܬܪܣܝܬܐ ܬܟܠܐ ܠܒܪܝܐ ܡܦܪܝܢܐ ܘܠܒܪܝܐ ܡܘܒܕܢܐ ܓܘ ܚܕ ܥܕܢܐ. ܐܝܟ ܕܒܐ ܩܛܡܝܐ ܕܡܬܚ ܬܘܪܣܝܐ ܒܝܢ ܢܘܢܐ ܕܣܠܡܘܢ ܘܬܘܬܐ ܕܒܪܝܐ ܝܠܗ ܡܢ ܐܟܠܢ̈ܐ ܕܒܣܪܐ ܘܥܙܒܐ ܓܘ ܚܕ ܥܕܢܐ. ܐܕܫܐ ܐܚܪܢܐ ܕܝܠܗ ܒܪܝܐ ܚܝ̈ܐ ܪܡܝܡܐ، ܝܠܗ ܒܪܝܐ ܚܝ̈ܐ ܡܘܒܕܢܐ ܬܪܣܝ ܡܢ ܙܝܘܕܐ ܕܛܟܣܐ ܡܘܚܕܘܪܝܐ، ܐܝܟ ܒܪܝܐ ܚܝ̈ܐ ܐܢܝ ܕܡܝܬ ܠܗܘܢ ܚܕܬܐ ܘܛܪܦܐ ܘܓܙܥܐ ܢܦܝܠܐ ܘܪܦܝܬܐ ܚܝܘܬܢܝܐ. ܢܫܪܐ ܩܐ ܛܘܦܣܐ ܝܠܗ ܒܪܝܐ ܚܝ̈ܐ ܪܡܝܡܐ. ܒܪܝܐ ܪܡܝܡܐ ܬܪܣܝܬܐ ܝܗܒܝܐ ܟܠܝܬܐ ܥܠ ܒܪܝܐ ܚܝ̈ܐ ܕܡܝܬ ܚܕܬܐ ܝܢ ܛܪܦܐ ܘܓܙܥܐ ܢܦܝܠܐ ܘܪܦܝܬܐ ܚܝܘܬܢܝܐ. ܝܥܢܝ ܟܠ ܚܕ ܡܢܕܝ ܙܝܘܕܐ ܘܬܘܣܦܝܬܐ ܕܗܘܝ ܓܘ ܡܚܕܘܪܐ ܬܪܣܝ ܐܠܗ ܒܪܝܐ ܚܝ̈ܐ ܪܡܝܡܐ ܘܛܘܦܣܐ ܐܠܗ ܢܫܪܐ. ܚܪܬܐ ܐܝܬܠܢ ܡܒܝܬܝ ܒܟܬܝܪܝܐ ܘܦܛܘܪܝܬܐ ܠܐܟܠܢ̈ܐ ܕܙܝܘܕܐ ܕܩܪܝ ܒܪܝܐ ܚܝ̈ܐ ܦܫܘܪܐ. ܝܠܗ ܡܒܪܝܢܐ ܓܘ ܥܡܠܝܬܐ ܕܫܪܝܬܐ ܒܐܘܪܚܐ ܕܚܪܒܬܐ ܕܕܩܬܬܐ ܡܩܛܪܐ ܓܘ ܣܩܘܪܐ ܡܝܬ ܘܙܝܘܕܐ ܘܫܚܠܦܬܐ ܠܕܩܬܬܐ ܦܫܝܛܐ. ܝܥܢܝ ܒܟܬܝܪܝܐ ܘܦܛܘܪܝܬܐ ܠܐ ܡܚܘܫܒܢܐ ܡܢ ܒܪܝܐ ܚܝ̈ܐ ܦܫܘܪܐ، ܐܢܝ ܕܐܝܬ ܠܗ دور ܓܘ ܫܪܝܬܐ ܘܦܫܪܬܐ ܕܗܘܠ ܡܩܛܪܐ ܓܘ ܣܩܘܪܐ ܡܝܬ ܘܙܝܘܕܐ ܘܫܚܠܦܝ ܠܗ ܠܕܩܬܬܐ ܒܘܫ ܦܫܝܛܐ. ܡܝܣܝ ܒܪܝܐ ܚܝ̈ܐ ܦܫܘܪܐ ܚܕܟܡܐ ܕܩܬܬܐ ܕܪܦܝ ܓܘ ܥܡܠܝܬܐ ܕܫܪܝܬܐ ܘܦܝܫܐ ܬܢܝܬܐ ܕܚܕܟܡܐ ܡܢ ܗܕܐ ܕܩܬܬܐ ܠܥܦܪܐ ܐܘ ܡܝܐ. ܦܘܠܚܢܐ ܕܒܪܝܐ ܚܝ̈ܐ ܦܫܘܪܐ ܥܒܕ ܡܢ ܗܘܠܐ ܬܘܪܣܝܐ ܕܐܝܬ ܓܘ ܓܘܫܡܐ ܡܝܬ ܘܙܝܘܕܐ ܕܒܪܝܐ ܚܝ̈ܐ ܬܘܪܣܝܐ ܠܒܪܝܐ ܚܝ̈ܐ ܐܬܝܐ ܬܘܪܣܝܐ. ܥܠ ܗܕܐ ܥܒܕܐ ܥܡܠܝܬܐ ܕܫܪܝܬܐ ܠܬܢܝܬܐ ܕܨܢܥܬܐ ܕܗܘܠܐ ܬܘܪܣܝܐ ܟܝܡܝܝܐ. ܝܥܢܝ ܐܢܐ ܒܪܝܐ ܦܫܘܪܐ ܟܐ ܡܦܫܪܝ ܝܢ ܟܐ ܫܪܝ ܗܘܠܐ ܙܝܕܐ ܝܢ ܗܘܠܐ ܡܝܬܐ ܝܢ ܐܝ ܗܘܠܐ ܚܪܝܒܐ ܕܗܘܐ ܓܘ ܛܟܣܐ ܡܚܕܘܪܝܐ. ܚܕ ܒܝܢ ܚܪܬܐ ܡܦܫܪܝ ܠܕܩܬܬܐ ܒܘܫ ܦܫܝܛܐ ܘܡܕܥܪܝ ܠܗ ܓܘ ܛܟܣܐ ܡܚܕܘܪܝܐ. ܦܐ ܦܐܫ ܡܐܟ ܡܒܘܥܐ ܬܘܪܣܝܐ ܠܗܘܠܐ، ܠܒܪܝܐ ܚܝ̈ܐ ܐܬܝܐ ܬܪܣܝܬܐ ܕܩܝܡܝ ܚܕ ܒܝܢ ܚܪܬܐ ܡܦܪܝܬܐ ܕܗܘܠܐ ܗܕܡܝܐ. ܦܐ ܐܝܐ ܥܡܠܝܬܐ ܩܪܝ ܠܗ ܫܪܝܬܐ ܐܘ ܬܢܝܬܐ ܕܨܢܥܬܐ ܕܗܘܠܐ ܬܘܪܣܝܐ ܟܝܡܝܝܐ. ܐܝܬܠܢ ܬܪܥܬܐ ܕܬܘܩܦܐ. ܟܡܐ ܕܩܐܡ ܒܪܝܐ ܚܝܐ ܒܬܘܪܣܝܐ ܕܒܪܝܐ ܚܝܐ ܐܚܪܢܐ ܫܠܡܝ ܕܩܬܬܐ ܠܥܡܠܝܬܐ ܕܛܦܣܢܬܐ. ܝܥܢܝ ܟܡܐ ܕܒܪܝܐ ܬܪܣܝܬܐ ܘܟܡܐ ܕܒܪܝܐ ܬܪܣܝܬܐ ܕܚܕ ܒܪܝܐ ܚܝܐ ܥܠ ܚܕ ܒܪܝܐ ܐܚܪܢܐ، بالنهاية ܐܝܐ عملية ܝܫܠܡܐ ܒܛܦܣܢܬܐ، ܝܥܢܝ تنظيم. ܦܐܫ ܫܘܢܝܐ ܡܬܚܒܐ ܠܬܘܩܦܐ ܒܦܠܛܐ ܕܗܕܐ ܬܪܥܬܐ. ܬܘܩܦܐ ܥܒܪ ܛܟܣܐ ܡܚܕܘܪܝܐ ܡܫܘܢܝܐ ܡܢ ܒܪܝܐ ܚܝܐ ܡܦܪܝܢܐ ܠܒܪܝܐ ܚܝܐ ܡܘܒܕܢܐ، ܘܬܘܥܝ ܒܨܘܝܐ ܦܨܠܐ ܕܬܪܥܬܐ ܕܬܘܩܦܐ ܓܘ ܟܠܗ ܒܪܝܐ ܚܝܐ ܓܘ ܛܟܣܐ ܡܚܕܘܪܝܐ ܡܬܚܒܐ. ܝܥܢܝ ܐܝܐ ܥܡܠܝܬܐ ܫܒܩܐ ܕܡܫܢܐ ܬܘܩܦܐ ܥܒܪ ܛܟܣܐ ܡܚܕܘܪܝܐ ܡܢ ܒܪܝܐ ܚܝܐ ܡܦܪܝܢܐ ܠܒܪܝܐ ܚܝܐ ܡܘܒܕܢܐ. ܗܕܟܐ علماء ܚܙܝ ܥܒܕܝ ܕܪܫܝܬܐ ܘܒܘܨܝܐ ܥܠ ܐܘܪܚܐ ܝܢ ܫܒܝܠܐ ܕܬܪܥܬܐ ܕܬܘܩܦܐ ܓܘ ܟܠܗ ܒܪܝܐ ܚܝܐ ܓܘ ܚܕ ܛܟܣܐ ܡܚܕܘܪܝܐ ܡܬܚܒܐ. ܒܐܘܪܚܐ ܕܬܒܥܬܐ ܠܐܠܟܝܢܝܘܬܐ ܕܩܢܝܬܐ ܕܐܢܝ ܒܪܝܐ ܚܝܐ ܥܠ ܬܘܩܦܐ، ܪܡܙ ܫܘܝܐ ܬܘܪܣܝܐ ܠܒܪܝܐ ܚܝܐ ܠܫܘܦܐ ܓܘ ܫܘܠܫܠܐ ܕܥܡܠܝܬܐ ܕܫܢܝܬܐ ܬܘܩܦܐ. ܝܥܢܝ ܐܢ ܬܒܥܚ ܠܗ ܐܢܐ ܫܒܝܠܐ ܘܚܙܚ ܕܐܟܝ ܡܫܢܐ ܬܘܩܦܐ، ܒܚܙܚ إنه ܫܘܝܐ ܬܘܪܣܝܐ ܗܘܝ ܪܡܙ ܠܒܪܝܐ ܚܝܐ ܠܫܘܦܝ ܓܘ ܥܡܠܝܬܐ ܕܫܢܝܬܐ ܕܬܘܩܦܐ. ܝܥܢܝ ܫܘܝܐ ܬܘܪܣܝܐ ܝܡܚܙܐ ܠܢ ܫܘܦܐ ܕܟܠ ܚܕ ܒܪܝܐ ܚܝܐ ܓܘ ܕܐܝܐ ܫܫܠܝܬܐ ܕܡܫܢܝܬܐ ܕܬܘܩܦܐ. ܩܐ ܛܘܦܣܐ ܒܝܬܝ ܟܠܗ ܒܪܝܐ ܚܝܐ ܡܦܪܝܢܐ ܠܫܘܝܐ ܬܘܪܣܝܐ ܩܕܡܝܐ، ܘܒܝܬܝ ܒܪܝܐ ܚܝܐ ܐܟܠܢܐ ܕܥܙܒܐ ܠܫܘܝܐ ܬܘܪܣܝܐ ܬܠܝܬܝܐ، ܘܚܘܫ ܣܘܓܐ ܕܛܟܣܐ ܡܚܕܘܪܝܐ ܥܠ ܬܠܬܐ ܘܐܪܒܥܐ ܫܘܝܐ ܬܘܪܣܝܐ ܒܠܚܘܕ. ܝܥܢܝ ܫܘܝܐ ܬܘܪܣܝܐ ܡܚܙܐ ܠܢ موقع ܝܢ تسلسل ܕܟܠ ܚܕ ܒܪܝܐ ܚܝܐ ܓܘ ܛܟܣܐ ܡܚܕܘܪܝܐ ܠܦܘܬ ܐܘܪܚܐ ܕܩܢܝܬܐ ܥܠ ܬܘܩܦܐ ܝܢ ܕܐܟܝ ܡܫܢܐ ܡܢ ܫܘܝܐ ܠܫܘܝܐ ܐܚܪܢܐ. ܐܝܬܠܢ ܫܫܠܝܬܐ ܬܘܪܣܝܐ ܘܫܒܟܐ ܬܘܪܣܝܐ. ܫܫܠܬܐ ܬܘܪܣܝܐ ܝܠܗ ܫܒܝܠܐ ܠܚܘܕܝܐ ܠܐܣܘܪ̈ܐ ܬܘܪܣܝܐ ܩܝܡܐ ܒܝܢ ܒܪܝܐ ܚܝܐ ܓܘ ܛܟܣܐ ܡܚܕܘܪܝܐ، ܦܪܐ ܡܢܗ ܫܢܝܬܐ ܕܬܘܩܦܐ. ܝܥܢܝ ܫܫܠܬܐ ܬܘܪܣܝܐ ܗܘ ܫܒܝܠܐ ܝܠܗ ܕܐܣܪ ܟܠܗ ܒܪܝܐ ܚܝܐ ܡܚܕܬܐ ܓܘ ܚܕ ܛܟܣܐ ܡܚܕܘܪܝܐ ܕܥܠ ܐܣܐ ܕܝܗ ܒܪܝܐ ܡܫܢܝܬܐ ܕܬܘܩܦܐ. ممكن ܠܫܫܠܬܐ ܕܬܘܪܣܝܐ ܕܡܫܪܝܐ ܒܥܙܒܐ، ܐܝܟ ܕܝܠܗ، ܐܝܟ ܒܪܝܐ ܚܝܐ ܡܦܪܝܢܐ ܩܕܡܝܐ، ܘܐܡܢ ܥܒܪ ܒܪܝܐ ܚܝܐ ܡܘܒܕܢܐ ܠܒܪ ܙܪܥܐ ܥܙܒܝܐ، ܐܝܟ ܥܩܘܒܪܐ ܕܚܩܠܐ ܘܒܬܪ ܟܢ ܬܡܡܐ ܓܘ ܚܘܘܐ ܡܢ ܐܟܠܢܐ ܕܒܣܪܐ ܩܛܠ ܥܩܘܒܪܐ ܟܢ ܐܟܠ ܒܡܨܝܬܐ ܬܣܥܪ̈ܐ ܒܬܪ ܟܢ ܕܐܟܠ ܚܘܘܐ. ܝܥܢܝ ܐܟܘ ܝܠܗ ܡܚܙܘܝܐ ܠܢ ܚܕ ܛܘܦܣܐ ܕܐܟܝ ܡܫܢܐ ܬܘܩܦܐ ܓܘ ܚܕ ܫܫܠܬܐ ܕܬܘܪܣܝܐ ܡܢ ܒܪܝܐ ܚܝܐ ܠܒܪܝܐ ܚܝܐ ܐܚܪܢܐ، ܘܕܐܟܝ ܦܐܫ ܟܠ ܚܕ ܒܪܝܐ ܚܕ مصدر ܝܢ ܚܕ ܡܒܘܥܐ ܕܒܪܝܐ ܚܝܐ ܐܚܪܢܐ. ܐܟܘ ܝܠܗ ܡܚܙܘܝܐ ܥܙܒ̈ܐ ܝܢ ܝܥܝܬ̈ܐ ܦܝܫܝ مصدر ܬܘܩܦܐ ܕܥܩܘܒܪܐ، ܚܪܬܐ ܥܩܘܒܪܐ ܝܦܐܫ ܬܐ ܬܥܠܐ، ܐܪܢܘܒܐ ܝܦܝܫܐ ܬܐ ܬܥܠܐ، ܚܪܬܐ ܐܝܬܠܢ حشرات، ܐܝܬܠܢ ܐܝܠܢ̈ܐ، ܐܝܠܢ̈ܐ ܦܝܫܝ ܚܕ ܡܒܘܥܐ ܬܐ ܩܡܨܐ، ܐܟܐ ܐܝܬܠܢ ܛܝܪ̈ܐ ܝܬܟܠܝ ܥܠ ܩܡܨܐ، نفس ܕܡܢܕܝ حشرات ܝܢ ܕܝܠܗ ܛܝܪܐ ܦܝܫ ܡܒܘܥܐ ܬܐ ܡܙܘܙܬܐ، ܐܝܬܠܢ ܐܢܐ ܬܪܘܝ ܦܝܫܝ ܡܒܘܥܐ ܬܐ ܚܘܘܐ. ܐܟܘ ܝܠܗ ܡܚܙܘܝܐ ܠܢ ܚܕ ܫܫܠܬܐ ܕܬܘܪܣܝܐ ܒܝܢ ܒܪܝܐ ܚܝܐ ܡܫܚܠܦܐ ܓܘ ܚܕ ܛܟܣܐ ܡܚܕܘܪܝܐ ܕܝܠܗ ܦܝܫܬܐ ܥܠ ܐܣܟܝܡܐ ܕܫܒܟܐ، ܕܫܒܩܐ ܡܫܢܝܬܐ ܕܬܘܩܦܐ ܡܢ ܫܘܝܐ ܠܫܘܝܐ ܐܚܪܢܐ، ܝܢ ܡܫܢܝܬܐ ܡܢ ܒܪܝܐ ܚܝܐ ܡܦܪܝܢܐ ܠܒܪܝܐ ܚܝܐ ܡܘܒܕܢܐ. ܐܣܘܪܐ ܕܬܘܪܣܝܐ ܓܘ ܟܠ ܛܟܣܐ ܡܚܕܘܪܝܐ ܝܠܗ ܥܫܝܢܐ ܕܩܛܝܪܘܬܐ، ܥܣܩܐ ܝܠܗ ܡܛܦܣܢܬܐ ܒܡܨܥܬ ܚܕ ܫܫܠܬܐ ܬܘܪܣܝܬܐ ܣܓܝ ܡܢ ܒܪܝܐ ܚܝܐ ܡܘܒܕܢܐ ܝܠܗ. ܝܥܢܝ علاقات ܬܘܪܣܝܐ ܓܘ ܟܠ ܛܟܣܐ ܡܚܕܘܪܝܐ ܪܒܐ ܝܠܗ معقد، ܥܣܩܐ ܝܠܗ ܡܛܦܣܢܬܐ ܓܘ ܚܕ ܫܫܠܬܐ ܬܘܪܣܝܐ ܟܕ أغلبية ܕܒܪܝܐ ܚܝܐ ܝܠܗ ܡܘܒܕܢܐ. ܚܪܬܐ، ܐܟܠܐ ܝܬܝܪ ܡܢ ܚܕ ܐܕܫܐ ܡܢ ܬܘܪܣܝܐ ܒܡܨܝܬܐ ܠܝܬܝܪ ܡܢ ܚܕ ܐܕܫܐ ܡܢ ܒܪܝܐ ܚܝܐ ܡܘܒܕܢܐ ܕܬܪܣܝ ܡܢ ܚܕ ܒܪܝܐ ܚܝܐ. ܐܝܬ ܐܣܘܪܐ ܒܝܢ ܡܢܝܢܐ ܕܫܫܠܝܬ̈ܐ ܬܘܪܣܝܐ ܘܪܫܡܐ ܡܚܛܐ ܠܐܣܘܪܐ ܬܘܪܣܝܐ ܩܝܡܐ ܒܝܢ ܟܠܝܗܝ ܒܪܝܐ ܚܝܐ ܓܘ ܛܟܣܐ ܚܝܘܬܢܝܐ ܡܬܚܒܐ ܝܠܗ ܕܡܝܢܐ ܒܫܒܟܐ. ܠܐܗܐ ܥܠܬܐ ܦܝܫܝ ܡܫܘܡܗܐ ܫܫܠܝܬ̈ܐ ܬܘܪܣܝܐ ܡܬܥܒܪܢܐ ܓܘ ܚܕ ܛܟܣܐ ܡܚܕܘܪܝܐ ܒܫܒܟܐ ܬܘܪܣܝܐ. ܝܥܢܝ ܒܣܒܒ أغلبية ܕܒܪܝܐ ܚܝܐ ܒܬ ܗܘܝ ܒܪܝܐ ܚܝܐ ܡܘܒܕܢܐ، ܦܠܕܐܘܐ ܣܒܒ ܪܒܐ ܥܣܩܐ ܝܠܗ ܐܢ ܐܚܢܝ ܡܬܚܒܚ ܫܒܝܠܐ ܬܘܪܣܝܐ ܕܟܠ ܚܕ ܡܢܝܗܝ، ܪܒܐ ܢܩܠ ܚܕ ܡܒܘܥܐ ܕܬܘܪܣܝܐ ܝܗܘܐ ܦܝܫܐ ܙܘܕܐ ܡܢ ܚܕ ܒܪܝܐ ܚܝܐ ܡܘܒܕܢܐ، ܦܗܕܟܐ ܝܬܪܣܝ ܐܣܘܪܐ ܒܝܢ ܟܠܝܗܝ ܒܪܝܐ ܚܝܐ ܓܘ ܚܕ ܛܟܣܐ، ܘܗܕܟܐ ܝܦܐܫ ܕܡܝܢܐ ܒܫܒܟܐ ܘܦܝܫܝ ܫܫܠܝܬ̈ܐ ܬܘܪܣܝܐ ܡܬܥܒܪܢܐ ܥܡ ܚܕܬ̈ܐ. ܐܝܬܠܢ ܐܬܚ ܚܙܚ ܟܡܝܘܬܐ ܕܬܘܩܦܐ ܕܦܝܫܐ ܡܫܘܢܝܬܐ. ܐܝܬܠܢ ܟܡܝܘܬܐ ܕܬܘܩܦܐ ܡܫܢܝܢܬܐ، ܝܠܗ ܒܐܡܪܐ ܦܐܫ ܡܘܥܒܪܐ ܩܘܪܒܐܝܬ 10% ܡܢ ܬܘܩܦܐ ܟܢܘܫܝܝܐ ܡܘܒܕܐ ܡܢ ܓܒ ܚܕ ܫܘܝܐ ܬܘܪܣܝܐ ܠܒܪܝܐ ܚܝܐ ܡܢ ܒܝܬܐ ܫܘܝܐ ܬܘܪܣܝܐ ܥܩܒ ܠܗ. ܝܥܢܝ ܟܠ ܫܘܝܐ ܬܘܪܣܝܐ ܡܫܢܐ 10% ܡܢ ܬܘܩܦܐ ܠܫܘܝܐ ܕܝܬܐ ܒܬܪ ܡܢܗ. ܩܐ ܛܘܦܣܐ، ܐܢ ܗܘܝܬ ܝܘܩܪܐ ܡܛܝܒܐ ܓܒ ܫܘܝܐ ܕܒܪܝܐ ܚܝܐ ܡܦܪܝܢܐ 10,000 ܟܝܠܘ، ܗܘܐ ܝܘܩܪܐ ܡܛܝܒܐ ܡܢ ܠܫܘܝܐ ܬܘܪܣܝܐ ܐܬܝܢܐ ܝܢ ܐܟܠܢܐ ܕܥܙܒ̈ܐ ܟܡܝܘܬܐ ܕ1000 ܟܝܠܘ ܟܢ 100، ܗܠ ܕܡܛܐ ܠܒܪܝܐ ܚܝܐ ܙܥܘܪܐ ܘܐܟܠܢܐ ܕܒܣܪܐ. ܚܪܬܐ 10 ܟܝܠܘ ܓܪܡ ܠܒܪܝܐ ܚܝܐ ܓܘܪܐ ܐܟܠܢܐ ܕܒܣܪܐ، ܡܨܝܬܐ ܥܠ ܢܛܪܬܐ ܥܠ ܕܪܓܐ ܕܚܡܝܡܘܬܐ ܣܬܝܬܐ ܠܓܘܫܡܐ. ܝܥܢܝ 10% ܡܢ ܬܘܩܦܐ ܕܡܫܢܐ ܡܠܝܢܐ ܝܠܗ ܕܫܒܩ ܒܪܝܐ ܚܝܐ ܐܚܪܢܐ ܕܢܛܪ ܠܬܘܩܦܐ ܕܝܗ، ܝܢ ܥܠ ܕܪܓܐ ܕܚܡܝܡܘܬܐ ܕܝܗ، ܝܢ ܥܠ ܫܒܝܠܐ ܕܚܝܘܬܐ ܕܚܝܐ ܓܘܗ. ܚܪܬܐ ܝܠܗ ܒܐܡܪܐ ܠܡܝ ܢܟܬܐ ܦܚܡܘܬܐ ܐܡܝܬܐ ܠܬܘܩܦܐ ܟܡܐ ܕܡܫܢܝܐ ܡܢ ܫܘܝܐ ܬܘܪܣܝܐ ܠܐܚܪܢܐ. ܝܥܢܝ ܚܙܐ ܠܢ 10,000 ܦܝܫܐ 1000 ܦܝܫܐ 100، بعدين ܦܝܫܐ 10، ܗܪ ܡܢ ܟܠ ܡܐ ܕܨܠܐ ܫܘܝܐ ܒܨܠܝܐ ܟܡܝܘܬܐ ܕܬܘܩܦܐ ܡܫܢܝܢܬܐ. ܚܕ ܡܢ ܣܒܒ̈ܐ ܝܠܗ ܕܚܕܟܡܐ ܒܪܝܐ ܚܝܐ ܚܝܝ ܓܘ ܫܘܝܐ ܬܘܪܣܝܐ ܡܬܚܒܐ ܠܐ ܫܒܩ ܦܘܪܣܐ ܠܒܪܝܐ ܚܝܐ ܡܘܒܕܢܐ ܕܬܪܣܝ ܥܠܗ. ܝܥܢܝ ܚܕܟܡܐ ܒܪܝܐ ܚܝܐ ܗܘܠܗ حياة ܕܝܗ ܟܠܝܬܐ ܓܘ ܚܕ ܫܘܝܐ، ܠܐ ܫܒܩܝ ܠܒܪܝܐ ܚܝܐ ܡܘܒܕܢܐ ܕܡܛܝ ܐܠܗ، ܦܠܗܕܟܐ ܝܗܘܐ ܠܗ ܫܘܦܐ ܣܬܝܬܐ. ܓܘ ܚܘܬܡܐ ܡܝܬܝ ܗܕܐ ܒܪܝܐ ܘܦܝܫܝ ܬܘܪܣܝܐ ܠܒܪܝܐ ܦܫܘܪܐ ܕܠܐ ܫܢܝܬܐ ܕܬܘܩܦܐ ܕܐܝܬ ܓܘ ܓܘܫܡܐ ܠܫܘܝܐ ܬܘܪܣܝܐ ܒܘܫ ܥܠܝܐ. ܐܢܐ ܝܗܘܝ محتفظين بكمية ܕܬܘܩܦܐ ܕܗܘܝܐ داخل ܓܘܫܡܐ ܕܝܗ، ܗܠ ܕܡܝܬܝ ܚܪܬܐ ܦܝܫܝ ܡܒܘܥܐ ܠܒܪܝܐ ܚܝܐ ܦܫܘܪܐ. ܘܐܢ ܐܟܠ ܒܪܝܐ ܚܕܟܡܐ ܡܢܘ̈ܬܐ ܡܢ ܓܘܫܡܐ، ܐܝܟ ܡܣܬܐ ܘܨܡܐ ܡܬܘܪܨܐ ܡܢ ܕܩܬܬܐ، ܠܐ ܡܨܐ ܒܪܝܐ ܡܘܒܕܢܐ ܦܬܦܬܐ ܘܫܩܠܬܐ ܕܝܘܬܪܢܐ ܡܢܗ. ܘܚܘܬܡܐ، ܠܐ ܦܪܝܐ ܥܒܕܘܬܐ ܓܡܝܪܬܐ 100 ܓܘ ܥܡܠܝܬܐ ܕܫܚܠܦܬܐ ܕܬܘܩܦܐ ܐܘ ܫܘܢܝܐ. ܟܡܐ ܒܪܐ ܠܗ ܫܘܚܠܦܐ ܕܬܘܩܦܐ ܩܐ ܛܘܦܣܐ ܡܕܒܪܐ ܓܘ ܦܘܥܠܐ ܕܫܘܚܠܦܐ ܚܝܐ، ܐܢܐ ܒܠܚܘܕ ܠܚܕܟܡܐ ܬܘܩܦܐ ܥܠ ܐܣܟܝܡܐ ܕܚܡܝܡܘܬܐ. بالرغم ܘܠܐ ܐܡܪܐ ܐܦܢ ܒܪܝܐ ܚܝܐ ܟܕ ܡܝܬܝ ܠܐ ܝܠܗ ܡܨܝܢܬܐ ܕܟܠ ܣܗܡܐ ܕܓܘܫܡܐ ܕܐܬܝ ܠܐܟܠܐ، ܡܐܟ ܡܣܬܐ ܘܨܡܐ ܘܠܐ ܡܬܘܪܨܐ ܡܢ ܕܩܬܬܐ، ܠܐ ܡܨܝ ܒܪܝܐ ܚܝܐ ܡܢ ܡܘܒܕܬܐ ܝܢ ܦܬܦܬܐ، ܦܐܢܐ ܦܝܫܝ ܠܐ ܥܒܕܐ 100% ܓܘ ܥܡܠܝܬܐ ܕܫܚܠܦܬܐ ܕܬܘܩܦܐ. ܦܗܕܟܐ ܐܢܐ ܝܠܗ ܛܘܦܣܐ ܠܚܕܟܡܐ ܦܘܥܠ̈ܐ ܕܫܘܚܠܦܐ ܕܩܢܝ ܒܠܚܘܕ ܚܕܟܡܐ ܬܘܩܦܐ ܥܠ ܐܣܟܝܡܐ ܕܚܡܝܡܘܬܐ. ܐܟܐ ܐܝܬܠܢ ܫܘܝܐ ܬܘܪܣܝܐ ܘܠܐ ܡܚܙܘܠܢ ܫܘܝܐ ܩܕܡܝܐ ܘܬܪܝܢܐ ܘܠܐ ܡܚܙܘܠܢ ܐܪܒܥܐ ܫܘܝ̈ܐ، إنه ܐܟܐ ܟܠ ܡܐ ܕܝܠܗ ܢܚܬܐ ܘܠܐ ܡܫܚܠܘܦܐ ܟܡܝܘܬܐ ܕܬܘܩܦܐ. ܐܝܬܠܢ ܒܪܝܐ ܚܝܐ ܡܦܪܝܢܐ، ܒܪܝܐ ܚܝܐ ܐܟܠܢܐ ܕܥܙܒܐ، ܐܟܠܢܐ ܕܒܣܪܐ، ܝܢ ܒܪܝܐ ܚܝܐ ܓܘܪܐ ܐܟܠܢܐ ܕܒܣܪܐ. ܐܟܐ ܠܐ ܡܛܦܣܘܢ ܕܐܟܝ ܒܪܝܐ ܫܘܢܝܐ ܬܘܩܦܐ ܡܢ ܫܘܝܐ ܠܫܘܝܐ ܐܚܪܢܐ. ܐܝܬܠܢ ܩܝܡܝ ܒܪܝܐ ܚܝܐ ܡܦܪܝܢܐ ܒܡܦܠܚܬܐ ܕܬܘܩܦܐ ܘܫܘܢܝܐ ܒܐܘܪܚܐ ܕܡܝܢܬܐ ܩܐ ܒܣܝܥܝܬܐ ܡܢ 1 ܗܠ 5% ܡܢ ܬܘܩܦܐ ܫܡܫܝܐ، ܗܝ ܕܫܚܠܦܐ ܠܫܟܪ ܐܝܟ ܗܘܠܐ ܗܕܡܝܐ، ܐܠܐ ܫܟܪ ܬܘܩܦܐ ܒܬ ܗܦܟ ܠܒܪܝܐ ܕܝܥܝܬܐ، ܟܕ ܦܐܫ ܡܘܦܠܚܐ ܓܘ ܥܡܠܝܬ̈ܐ ܚܝܘܬܢܝ̈ܐ ܓܘ ܐܘ ܒܪܒܙ ܥܠ ܐܣܟܝܡܐ ܕܬܘܩܦܐ ܚܝܘܬܢܝܐ. ܘܠܐ ܐܡܪܐ ܚܕܟܡܐ ܒܪܝܐ ܚܝܐ ܡܦܪܝܢܐ ܡܦܠܚܝ ܚܕܟܡܐ ܝܘܬܐ ܕܬܘܩܦܐ ܩܦܣܝ ܚܕܟܡܐ ܝܘܬܐ ܐܚܪܬܐ، ܡܢ 1 ܗܠ 5% ܡܢ ܬܘܩܦܐ ܕܫܡܫܐ، ܐܢܝ ܕܝܗܘܐ ܡܫܘܚܠܦܐ ܠܫܟܪ، ܐܠܐ ܫܪܟܐ ܐܚܪܢܐ، ܝܥܢܝ ܐܘ ܐܚܪܢܐ ܙܘܕܢܐ ܟܠܝ ܦܠܛ ܒܪܝܐ ܕܓܘܫܡܐ ܕܝܥܝܬܐ، ܟܕ ܝܗܘܐ ܦܐܫ ܡܘܦܠܚܐ، ܝܥܢܝ ܗܘܐ ܡܐܟ مصدر ܕܬܘܩܦܐ ܕܥܡܠܝܬ̈ܐ ܚܝܘܬܢܝ̈ܐ، ܐܘ ܝܢ ܒܪܒܙ ܥܠ ܐܣܟܝܡܐ ܕܬܘܩܦܐ ܚܝܘܬܢܝܐ. ܐܝܬܠܢ ܫܫܠܝܬ̈ܐ ܬܘܪܣܝܝ̈ܐ ܡܬܚܒ̈ܐ. ܦܫܩܐ ܦܚܡܘܬܐ ܟܘܦܬܐ ܠܫܢܝܬܐ ܕܬܘܩܦܐ ܒܝܢ ܫܘܝ̈ܐ ܬܘܪܣܝܝ̈ܐ، ܣܒܒ ܓܘ ܒܨܘܪܘܬܐ ܕܚܒܫܬܐ ܕܛܟܣ̈ܐ ܡܚܕܘܪܝܐ ܥܠ ܝܬܝܪ ܡܢ ܚܕܟܡܐ ܫܘܝ̈ܐ ܬܘܪܣܝܝ̈ܐ. ܝܥܢܝ ܚܕܟܡܐ ܫܘܝ̈ܐ ܬܘܪܣܝܝ̈ܐ ܐܝܬܠܗ ܚܕ ܦܚܡܘܬܐ ܟܘܦܬܐ ܡܢ ܬܘܩܦܐ ܕܬܗܘܐ ܡܫܘܢܝܐ ܒܝܢ ܫܘܝ̈ܐ ܬܘܪܣܝܝ̈ܐ ܐܚܪ̈ܢܐ، ܣܒܒ ܒܨܘܪܘܬܐ ܕܚܒܫܬܐ ܥܠ ܝܬܝܪ ܡܢ ܚܕܟܡܐ ܫܘܝ̈ܐ ܬܘܪܣܝܝ̈ܐ. ܒܫܘܠܛܢܐ ܕܫܢܝܬܐ ܕ10% ܒܠܚܘܕ ܡܢ ܬܘܩܦܐ ܦܪܝܐ ܓܒ ܫܘܝܐ ܬܘܪܣܝܝܐ ܠܫܘܝܐ ܬܘܪܣܝܝܐ ܐܬܝܢܐ، ܠܝܬ ܓܒ ܟܠ ܡܢ ܒܪܝܐ ܚܝܐ ܓܒ ܫܘܝܐ ܬܘܪܣܝܝܐ ܥܠܝܐ ܬܘܩܦܐ ܡܠܝܢܐ ܠܫܢܝܬܐ ܕܫܘܝܐ ܬܘܪܣܝܝܐ ܙܘܕܢܐ. ܝܥܢܝ ܚܕܟܡܐ ܢܩܠܐ ܗܘܐ ܬܘܩܦܐ ܡܠܝܢܐ ܬܐ ܒܪܝܐ ܚܝܐ ܕܡܫܢܝ ܠܗ ܘܬܘܩܦܐ ܙܘܕܢܐ ܬܐ ܫܘܝܐ ܬܘܪܣܝܝܐ ܙܘܕܢܐ ܐܚܪܢܐ. ܣܘܓܐ ܐܝܬ ܡܐ ܕܗܝ ܒܪܝܐ ܚܝܐ ܡܒܝܬܐ ܠܫܘܝܐ ܬܘܪܣܝܝܐ ܟܘܦܐ ܝܬܝܪ ܡܢܝܢܐ ܒܪܒܐ ܡܢ ܒܪܝܐ ܚܝܐ ܕܒܝܬܝ ܠܫܘܝܐ ܬܘܪܣܝܝܐ ܥܠܝܐ، ܚܒܫ ܫܘܝܐ ܬܘܪܣܝܝܐ ܥܠܝܐ ܥܠ ܬܘܩܦܐ ܩܠܝܠܐ، ܥܠ ܗܕܐ ܒܡܨܝܬܐ ܫܢܝܬܐ ܕܚܝܘܬܐ ܠܡܢܝܢܐ ܩܠܝܠ ܡܢ ܦܪܕܐ. ܐܟܐ ܟܡܐ ܕܗܝ ܒܪܝܐ ܚܝܐ ܡܒܝܬܐ ܠܫܘܝܐ ܟܘܦܐ ܬܘܪܣܝܐ، ܡܢܝܢܐ ܒܘܫ ܪܒܐ ܡܢ ܒܪܝܐ ܚܝܐ ܕܗܘܝ ܫܘܝܐ ܬܘܪܣܝܐ ܥܠܝܐ، ܫܘܝܐ ܬܘܪܣܝܐ ܥܠܝܐ ܒܗܘܐ ܠܗ ܬܘܩܦܐ ܩܠܝܠܐ، ܥܠ ܗܕܐ ܒܡܨܝܬܐ ܫܢܝܬܐ ܕܚܝܘܬܐ ܠܡܢܝܢܐ ܩܠܝܠܐ ܡܢ ܦܪܕܐ. ܓܘ ܣܗܡܐ 8.2 ܒܫܩܠܚ ܬܢܝܬܐ ܕܨܢܥܬܐ ܓܘ ܛܟܣܐ ܡܚܕܘܪܝܐ. ܕܐܟܝ ܒܪܝܐ إعادة تدوير ܓܘ ܛܟܣܐ ܡܚܕܘܪܝܐ. ܟܕ ܬܪܥ ܬܘܩܦܐ ܥܒܪ ܛܟܣܐ ܡܚܕܘܪܝܐ ܡܬܚܒܐ، ܦܝܫܐ ܬܢܝܬܐ ܕܨܢܥܬܐ ܘܬܢܝܬܐ ܕܡܦܠܚܬܐ ܠܡܝܐ ܘܣܛܘܟܣ̈ܐ ܚܦܪ̈ܝܐ، كربون ونيتروجين وكالسيوم وفسفور، ܦܝܕܐ ܟܠ ܗܘܠܐ ܓܘ ܕܘܪܬܐ ܚܝܘܬܢܝܬܐ ܓܝܘܟܝܡܝܬܐ. ܫܪܝܬܐ ܡܢ ܡܢܬܐ ܠܐ ܚܝܐ ܡܢ ܐܘܩܝܢܘܣ ܡܚܕܘܪܝܐ ܐܝܟ ܐܗܪ، ܩܐ ܛܘܦܣܐ ܠܓܘܝܐ ܕܒܪܝܐ ܚܝܐ ܟܢ ܕܥܪ ܘܫܪܐ ܕܘܪܬܐ ܡܢ ܫܘܪܝܐ. ܝܥܢܝ ܓܘ ܛܟܣܐ ܡܚܕܘܪܝܐ ܟܠܝܗܝ ܗܘܠܐ ܝܢ ܣܛܘܟܣ̈ܐ ܘܚܦܪ̈ܐ ܕܝܠܗܝ ܓܘ ܡܚܕܘܪܐ ܝܥܒܪܝ ܒܚܕ ܕܘܪܬܐ ܚܝܘܬܢܝܬܐ ܓܝܘܟܝܡܝܬܐ. ܫܪܝܬܐ ܡܢ ܡܢܬܐ ܠܐ ܚܝܐ ܡܢ ܐܘܩܝܢܘܣ ܡܚܕܘܪܝܐ ܐܝܟ ܐܗܪ، ܓܘܝܐ ܕܒܪܝܐ ܚܝܐ، ܘܚܕ ܢܩܠܐ ܐܚܪܬܐ ܕܥܪܐ ܫܪܪܐ ܕܘܪܬܐ ܕܝܗ ܡܢ ܫܘܪܝܐ. ܒܫܩܠܚ ܚܕ ܛܘܦܣܐ ܩܕܡܝܐ ܐܝܬܠܢ ܕܘܪܬܐ ܕܡܝܐ. ܝܕܥܚ، ܡܝܐ ܝܠܗ ܚܕ ܗܘܠܐ ܝܢ ܚܕ ܣܛܘܟܣܐ ܪܒܐ ܐܣܝܐ ܓܘ ܚܝܘܬܐ ܕܟܠܝܗܝ ܒܪܝܐ ܚܝܐ. ܘܠܐ ܐܡܪܐ ܠܝܬ ܚܝܘܬܐ ܕܠܐ ܡܝܐ، ܚܒܫܐ ܟܒܪܬܐ ܡܢ 70% ܗܠ 90% ܡܢ ܡܝܐ، ܘܡܝܐ ܡܦܪܝ ܡܨܥܐ ܡܝܝܐ ܕܬܡܡ ܓܘܗ ܣܘܓܐ ܕܦܘܥܠ̈ܐ ܟܝܡܝܝ̈ܐ ܚܝܘܬܢܝ̈ܐ. ܝܥܢܝ ܟܠܝܗܝ ܟܘܪ̈ܬܐ ܝܠܗ ܡܛܘܪ̈ܣܐ ܩܘܪܒܐ ܕ70 ܗܠ 90 ܓܘ 100 ܡܢ ܡܝܐ، ܘܡܝܐ ܐܝܬ ܠܗ ܚܕܐ ܐܢܢܩܝܘܬܐ ܪܒܐ ܓܘܪܬܐ ܟܕ ܗܘܝ ܡܨܥܐ ܬܐ ܟܠܝܗܝ ܦܘܥܠ̈ܐ ܝܢ ܣܘܓܐ ܦܘܥܠ̈ܐ ܟܝܡܝܝ̈ܐ ܚܝܘܬܢܝ̈ܐ. ܦܪܝܬܐ ܕܡܝܐ ܝܠܗ ܚܕ ܡܢ ܥܡܘܠ̈ܐ ܐܣܝ̈ܐ ܠܐܢܝ ܕܡܛܟܣܝ ܡܦܪܝܢܘܬܐ ܕܛܟܣܐ ܡܚܕܘܪܝܐ ܥܠ ܝܒܫܐ. ܘܥܡ ܐܗܐ ܩܠܝܠ ܡܢ ܡܝܐ ܦܪܝܐ ܥܠ ܟܘܟܒܐ ܕܐܪܥܐ ܣܡܝܪܐ ܓܘܝܐ ܕܒܪܝܐ ܚܝ̈ܐ، ܟܕ ܟܦܫܝܬܐ ܕܡܝܐ ܥܠ ܐܣܟܝܡܐ ܕܝܡ ܘܢܗܪ ܘܢܚܠܐ، ܘܐܘܩܝܢܘܣܐ ܚܒܫܐ ܥܠ ܦܚܡܘܬܐ ܝܡܝܬܐ ܐܢܢܩܝܬܐ ܡܢ ܡܝܐ ܕܟܘܟܒܐ ܕܐܪܥܐ. ܗܘܠܗ ܒܐܡܪܐ ܐܟܐ ܚܕܟܡܐ ܟܡܝܘܬܐ ܙܥܘܪܐ ܡܢ ܡܝܐ ܗܘܠܗ ܣܡܝܪܐ ܓܘܝܐ ܕܒܪܝܐ ܚܝ̈ܐ، ܐܠܐ ܟܦܫܝܬܐ ܐܚܪܢܐ ܟܠܝܗܝ ܕܐܟܝ ܝܠܗ ܥܠ ܐܣܟܝܡܐ ܕܡܝܐ ܕܝܡܐ ܘܢܗܪܐ ܝܢ ܢܚܠܐ ܘܐܘܩܝܢܘܣܐ ܘܪܓܘܠܐ، ܝܠܗ ܚܕ ܦܚܡܘܬܐ ܝܡܝܬܐ ܐܢܢܩܝܬܐ ܡܢ مجموع الكلي ܓܘ ܟܘܟܒܐ ܕܐܪܥܐ. ܚܒܫ ܐܪ ܐܦ ܥܠ ܡܝܐ ܓܘ ܐܝܟܢܝܘܬܐ ܕܗܘܓܐ، ܝܥܢܝ ܐܝܬ ܚܕ ܟܡܝܘܬܐ ܕܡܝܐ ܕܗܘܝܐ ܥܠ ܐܣܟܝܡܐ ܕܗܘܓܐ ܓܘ ܐܪ. ܐܝܬ ܚܕܟܡܐ ܡܝܐ ܐܦ ܓܘ ܥܘܒܐ ܕܩܠܦܬܐ ܕܐܪܥܐ ܘܚܕܟܡܐ ܗܘܠܗ داخل قشرة ܕܐܪܥܐ. ܦܝܫܝ ܡܫܘܡܗܐ ܡܝܐ ܕܐܝܬ ܓܘ ܥܦܪܐ ܐܘ ܓܘ ܬܘܪܨܐ ܥܘܒܝܐ ܠܫܘܥܐ ܡܪܒܙܥܐ ܡܝܐ ܥܘܒܝܐ. ܝܥܢܝ ܐܢ ܡܝܐ ܕܗܘܝ ܓܘ ܥܦܪܐ ܝܢ ܬܚܘܬ ܬܘܪܨܐ ܫܘܥܝܐ ܡܠܩܒܝ ܠܗ مياه جوفية، ܡܝܐ ܥܘܒܝܐ. ܦܝܫܝ ܡܫܘܡܗܐ ܫܢܝܬܐ ܕܡܝܐ ܒܝܢ 10 ܟܝܢܝ̈ܐ ܙܢܢܝ̈ܐ ܕܘܪܬܐ ܕܡܝܐ. ܘܐܝܐ ܥܡܠܝܬܐ ܕܡܫܢܝܬܐ ܕܡܝܐ ܡܢ 10 ܠ10 ܐܚܪܢܐ، ܝܢ ܡܢ ܐܣܟܝܡܐ ܠܐܣܟܝܡܐ ܐܚܪܢܐ داخل ܛܟܣܐ ܡܚܕܘܪܝܐ ܩܪܝܬ ܫܡܐ ܕܝܗ ܕܘܪܬܐ ܕܡܝܐ. ܐܟܐ ܗܘܠܗ ܝܗܒܠܢ ܚܕ مخطط ܡܚܙܘܝܐ ܓܘܗ ܐܘܪܚܐ ܕܫܢܝܬܐ ܕܡܝܐ ܡܢ ܚܕ حالة ܠܚܕ حالة ܐܚܪܬܐ داخل ܛܟܣܐ ܡܚܕܘܪܝܐ. ܐܝܬܠܢ ܡܝܐ ܡܢ ܝܡܬܐ عن طريق ܕܗܘܓܢܬܐ، ܒܪܝ ܥܡܠܝܬܐ ܕܗܘܓܢܬܐ، ܐܟܐ ܦܝܫܝ ܗܘܓܐ ܕܡܝܐ ܥܝܒܐ، ܚܪܬܐ ܒܪܝܐ ܢܦܠܬܐ ܚܕ ܢܩܠܐ ܐܚܪܬܐ، ܐܘܐ ܗܘܓܐ ܡܫܚܠܦ ܠܡܝܐ ܕܥܪܐ ܠܡܝܐ ܫܚܘܠܐ ܫܛܚܝܐ، ܝܢ ܐܝܬܠܢ ܥܡܠܝܬܐ ܕܡܛܠܩܬܐ ܕܝܥܝܬܐ ܠܡܝܐ عن طريق ܕܪܣܝܢܘܬܐ، ܐܦ ܐܢܝ ܦܝܫܝ ܗܘܓܐ، ܐܦ ܐܘܩܝܢܘܣܐ ܡܛܪܣܝ ܚܕ ܟܡܝܘܬܐ ܓܘܪܬܐ ܡܢ ܗܘܓܐ، ܚܕܟܡܐ ܟܡܝܘܬܐ ܡܢ ܡܝܐ ܦܝܫܝ ܢܨܝܠܐ ܘܥܒܝܪܐ ܓܘ ܥܦܪܐ، ܘܚܕܟܡܐ ܦܝܫܝ ܡܝܐ ܥܘܒܢܝܐ. ܦܐ ܗܕܟܐ ܐܝܐ ܕܘܪܬܐ ܕܚܝܘܬܐ ܕܡܝܐ ܐܝܬܢܝܐ داخل ܛܟܣܐ ܡܚܕܘܪܝܐ.